အခုတို့ပြမယ်အင်ဂျင်နီယာကျတော့ဒါမျိုး granny square လေးကိုဆက်ပြီးတော့အင်ဂျင်လေးထိုးမှာပေါ့နော်ထိုးတဲ့ဟာကျတော့လွယ်တယ်ဟိုတထိုင်နဲ့ထိုးနိုင်တဲ့သူဆိုရင်တော့တရက်ထဲနဲ့ပြီးရဲ့အင်ဂျင်မျိုးပါခြီးရကျတော့ဒီလိုမျိုးခြီး3 ply ပေါ့နော် 3 ply ကိုအက tulip number 6နဲ့ထိုးထားတယ်အမတလောက်လောက်ပေါ့နော်ခြီးသေးတာကိုဘာလို့ဒီလောက် edge နဲ့ထိုးရလဲဆိုတော့ဟိုชีเตบีอัตยากายอาจารย์โทรเนี่ยมาสรุปว่าเนาะเอาล่ะอาจารย์แลไม่โทรနိုင်ดีโลเลยมีแมปี้อย่างสุบิ๊ดแล้ว3 ply side ကိုဒီ tulip number 6เนี่ยโทรပါတယ်အရင်ဆုံးဖူမီ3ညက်จิตပါတယ်ဖူမီ3ညက်จิตပြီးတော့ဒီပထမဆုံးဖူမီပေါက်มาပြန်ပြီးတော့ชักกอนเนี่ยဆက်ပါမယ်เนาะပြန်ပြီးတော့ชักกอนเนี่ยဆက်မယ်အမခွင်းလေးရလိုက်မယ်เนาะဒီအလဲခွင်းအဲပေါက်ထဲမှာအာတိုင်ရှင်ပတ်လဲထိုးမှာပေါ့เนาะပြီးရင်ဖုံးမီ3ချက်ချက်မယ်နဲ့3ဖုံးမီ3ချက်ချက်ပြီးတော့ဒီအလဲကခွင်းကြီးထဲမှာပဲနောက်ထပ်တိုင်ရှင်12တိုင်ထိုးမယ်ဒီဖုံးမီချက်ထားတဲ့တိုင်နဲ့ဆိုရင်အားလုံးပေါင်းတိုင်က13တိုင်ရှိနေမယ်เนาะဒါကတိုင်ရှင်12တိုင်ထိုးမှာဒီခွင်းကြီးထဲမှာအားလုံးပေါင်းเนาะဒီဖုံးမီချစ်ထားတဲ့ဒါနဲ့ဆိုရင်13နိုင်ပေါ့ပတ်လည်ထိုးပါမယ်ဒါဒီအာလုံးပေါင်းတိုင်ရှင်း12တိုင်ဒီဖုံးမီ3ချက်ချစ်ထားတဲ့ဒါတိုင်းဆိုရင်အာလုံးပေါင်း13နိုင်ရှိပါတယ်ဒါပြီးတော့ရင်မရရှက်ကောင်နဲ့ဆက်မယ်ရှက်ကောင်နဲ့ဆက်တဲ့အခါကျရင်ဒီမှာပထမဆုံးဒါကဖုံးမီ3ချက်ချစ်ထားတဲ့ဟာပြီးရင်သူ့ရဲ့ဘေးရတိုင်ရှင်းတိုင်ထိုးတယ်အဲတိုင်ရှင်းတိုင်ထိုးတဲ့အပေါ်မှာဒါမျိုးဖုံးမီပေါက်နဲ့ကြီးရလေးရှိလိမ့်မယ်နော်အဲပေါက်ထမှာရှက်ကောင်နဲ့လာဆက်မယ်မလာဆက်ပါမယ်ဒါဆိုရင်ပထမလိုင်းပြီးပြီပေါ့เนาะပထမလိုင်းပြီးရင်ဒုတိယလိုင်းအတွက်ကဖုံးမီတစ်ချက်ချစ်မယ်ဖုံးမီချက်ချစ်ပြီးတော့ညီမတို့အခုဒီမှာရှက်ကွန်နဲ့ဆက်ထားတဲ့အပေါက်ထဲမှာပဲအာဒီပုံစံလေးထိုးမယ်เนาะချီကိုရစ်ထားမယ်ရှက်ကွန်နဲ့ဆက်ထားတဲ့အပေါက်ထဲမှာပဲအခုထက်ချီကိုကလော်ယူနည်းနည်းခက်ရှိရှိဆွဲမယ်တစ်ခါပြီးရင်ချီကိုထပ်ရစ်မယ်ဒီပေါက်ထဲမှာပဲချီကိုဆွဲယူမယ်နှစ်ခါနောက်ချီကိုရစ်မယ်ဒီပေါက်ထဲမှာပဲခြေကိုဆွဲယူမယ်3ခါနော်အားလုံးပေါင်းတော့မျိုးခွင်းရကြတော့9ခွင်းရှိလိမ့်မယ်တစ်ခါလဲဆွဲမယ်ပြီးရင်ဖူမီလေးချက်ချက်လိုက်မယ်ဒါမို့အဖူလေးတစ်ခုရမယ်ပြီးရင်နောက်ထပ်ဖူမီလေးခုချက်မယ်3 4ဖူမီလေးခုချက်ပြီးရင်နောက်တစ်ပေါက်မှာနောက်ပေါက်မှာလည်းအဲ့လိုပဲခြေကိုရစ်ထားမယ်တစ်ခါနှစ်ခါနည်းနည်းတော့ရှိရှိလေးဆွဲပြပေါ့နော်3ခါခွင်းရ9ခွင်းရှိမယ်တစ်ခါတည်းဆွဲမယ်ပြီးရင်ဖုံးမီလေးချက်ချက်မယ်ဒါဆိုရင်အဖူလေးနှစ်ခုရပြီပြီးရင်ဖုံးမီလေးချက်ချက်မယ်နော်ခြားထဲမှာဖုံးမီလေးခုစီခြားသွားမယ်ပြီးရင်နောက်တစ်ပေါက်မှာလည်းအခုလိုပဲအဲ့လိုမျိုးပတ်လည်ထိုးသွားပြီဆိုလို့ရှိရင်ဒါမျိုးအဖူလေးက12ခုရှိနေမယ်အခုဒီမှာပြထားတဲ့ပုံစံတိုင်းပဲเนาะဒီမှာ1 2 3 4 5 6 7 8 9 10 11 12 12ခုရှိပါမယ်ဒါမျိုးပတ်လည်ရေးကြည့်လိုက်เนาะဒါမျိုးအဖူလေးတွေက12ခုရှိရမယ်အားပြီးရင်နောက်ထပ်ဖုံးမီ၄ချက်ချစ်မယ်1 2ခြားထဲမှာလေဖုံးမီတွေက၄ခုစီ၄ခုစီခံသွားမယ်เนาะပြီးရင်အခုဒီမှာပထမဆုံးထိုးထားတဲ့ဒီနေရာလေးနဲ့အဲမြင်လားမသိဘူးဒီမှာနော်ရှက်ကော7နေရာကအဲဒီဘက်မှာတခွင်းနောက်ဒီဘက်မှာကျတော့တမျိုးနှစ်ခွင်းစာဒီမှာနော်ဒီဘက်မှာနှစ်ပင်ရှိတယ်ဒီဘက်မှာတစ်ပင်ရပါရဲ့ဘလို့ဆက်ဆက်ပါအဓိကဒီဟာနဲ့ဆိုင်ပြီးရပါမယ်နော်အဆင်ပြေအောင်လို့အဆင်ပြေလို့ဆက်ရတယ်ဒါနဲ့ရှက်ကော ਨੇ ဆက်လာမယ်နော်ဒါဆိုရင်ဒါဒုတိယတပတ်ပြီးသွားပြီเนาะတတိယတပတ်ကျတော့ဒီခွင်းအကြီးကြီးတွေမှာစထုတ်ရင်ဒီလိုမျိုးခွင်းအကြီးကြီးတွေမှာပဲထိုးရမှာเนาะပြီးရင်ဒီခွင်းထဲကိုထပ်ပြီးတော့ဒီခွင်းထဲကနေရှက်ကွန်နဲ့ထပ်ယူမယ်အဲ့တော့ကျိုးလေးကဒီပထမဆုံးဒီခွင်းထဲကိုရောက်သွားပြီအာသူ့ရဲ့ပုံစံကဒီခွင်းလေးတွေထဲမှာเนาะဒါမျိုး3တိုင်ထိုးဖုံးမီ3ချက်3တိုင်က1 2 3 4 4ခုရှိမယ်ခြားတဲ့ကဒီကောင်ကဒီဟာလေးရ1 2 3 4 4ခုရှိမယ်ဒါမျိုး granny square လေးနော်အားလေးပြပေးမယ်ဒါပြီးတော့ရင်ဖုံးမီ3ချက်ချစ်ပါမယ်ဖုံးမီ3ချက်ချစ်ပြီးတော့
พูดว่าตรงไหนพูดมีตรงจะตรงไหนสุดจะที่ก่อนจะได้เพื่อตัววิเอร์นาวเทสตายเช่นนาตายสัตว์ทูเมที่ปอกจีเรามาเป็นน้องที่คุยเรามาเป็นสับเบียร์ทูตัวมาที่จะพากันเลยตรงไหนปีนจารีอันนี้พูดมีตรงจะขันเมปีนนาวเทสตายเช่นตรงไหนที่ปอกเทมาเป็นน้องที่คุยเรามาเป็นนาวเทสตายเช่นตรงไหนสะทูบาแม่ได้ตรงได้นะอาบิดอยใช่ป่ะนอกจากตะกวนจะตะกวนจีนะไอ้กวนจีเนี่ยมาไต่ดูทูไหมไต่ดูบิดอยผู้มีงาจะจีไหมเดนเนตตรงนี้งาผู้มีงาจะจีไหมนอกจากมูเราตะโกนเนี่ยมาทับไปรอไต่ดูแล้วที่มานะที่มาไปนะที่ตะโกนลงไปตัวเองส่วนเองเราทับดูตะโกนมาจากรอที่เนี่ยเนาะตาเชยตรงใดพมีตรงจะตาเชยตรงใดสะทูเมย์โอ้โหที่มาดูไปที่มาตาเชยตรงใดพมีตรงจะตาเชยตรงใดอะไรมาพมีงาเจอตาเชยตรงใดพมีตรงจะตาเชยตรงใดอ่ะไปตอนตะเล่สิเวตัวมาตัวนี้ที่ตะบัดน้องตะเล่สิเวตัวมาปีน้องตะกวนมาไต่ดูทูแม่ไต่ดูทูไปยอดทูมีเจ็ดเน็ตสองลีงะใช่เจ็ดเน็ตสองลีงะพูมีงาเจ็ดไปยอดน้องเธอตะกวนมาตะกวนยี่มาไว้นะพูมีเจ็ดเจ็ดอาจจะโดนคนนี้ยังปีนเราเธอจะไปคนมาจากตาชีตรงไหนผมไม่ต้องจากตาชีตรงไหนตะคุเชนสีสับปีโอทูตัวไหมนะนี่มาเราอารมณ์ยศเลสีทูตัวปีโซโลเชนที่ปงสันนิยาลาเมนะมาทางนี้เนี่ยค่ะทางนี้กูจะน่าจะรอจูบผมมีเรียงอากูชาตัวเนี่ยเลยนะถ้าเป็นชักคนนั้นสมัยชักคนนั้นสมัยนี่มาทางเนาะที่คุณมาไต่ดูทูท่าที่มาไต่ดูผมมีงาเช็ดมาไต่ดูเด็ดเน็ตตรงผมมีตรงเน็ตเจ็ดที่พอสมบัติมาชักก่อนในลักษณะพี่ผมมีที่เช็ดจมผมมีที่เช็ดจมไปแล้วจู่เพื่อนไอ้ทำอยู่สแควร์ในยาบ้านไหมเอ็งยิ่งสาธุไม่ดูอ่ะปัทมาส่งตะคู่เวดามิวสแควร์ไอ้เปียส่งทัวร์มาบ้านเนาะอันนี้มาเปลี่ยนทูเปียร์ทำมือโลดาวน์โหลดคู่พี่ตัวละประมาณสักสัปดาห์เช่นส่วนดาวน์โหลดคู่ไว้ทัวร์ไหมเนาะถ้าดาวน์โหลดปีมาทัวร์เนาะบารุเดซัวตัวที่ Granny Square อากงน้องอพี่ทัวร์ปีมาน้องมาไลฟ์สดดาวน์โหลดมาคู่ไปในทัวร์เนี่ยในมาตะคู่ในตะคู่สัตว์ตัวละมูลเนาะจำลุปีมาเราที่มาปัตตานเจอว่าเลยตัวยาปัตตานก็เจอได้อัตราจำลุที่มาพูดมีที่ใช้เจ็บอยู่จูซ่าเพื่อนไหนไหมส่วนที่จูซ่าอย่าสายทัวร์นี่มาในจูซ่าเดี๋ยวปูเพื่อนบารุเดซัวมาเราโชคอะไรเนี่ยนี่ที่ตัวเนี่ยเปลี่ยนไปแล้วติงโนยาวเนาะดันมาส่วนนี้ติงท่าไปอยู่บ่เนาะติงท่าอสาเป็นน่ะติงท่ามันจะชาลงเนี่ยเหรอที่มาอสาเลี้ยวเลยมันแกส่งหน้าที่มาส่งไหนกันที่มาจูซาเลยทวนเราตัวเนี่ยเปลี่ยนไปแล้วที่เราโก้เซมบิโนบ่เนาะจูซาเลยมาทวนติงไหนทำโมตะตะเย่เลยตะคุยามะนะถ้าส่วนนี้ดากรานิสเวนาร์คุนาร์คุจาร์เนี่ยมาเปลี่ยนจะไปไหมเนาะซาซาจินาร์ที่ปัตมาปาวังอาจารย์ทำมือดีทัวร์ไหม